ଆମେ ଦୁଇ ଲୁକ ଯାଉଥିଲୁ ନାଇଁ କେରେ ମୁନୁଷ? ହଏ ରେ, ହେଁ ବୋଲବୁ। ହଏ ଯେ କାଁ ହେଲା କି? ଆମେ ଦୁଇ ଲୋକ ଯାଉଥିଲୁ। ହଏ ଲୋ। ଯାଉଥିଲୁ ଯେନ୍ତା ନାଇଁ କେଁ, ରେଲଗାଡ଼ି ପମ୍ପଚର ହେଇଗଲା। ନାଇଁ କେଁ? ହଏ ରେ, ବସ୍ ଗାଡ଼ି। ହେଟା ତ। ତୁଇ ଚୁପ୍ ପଡ଼ିଯିବୁ। ଆର୍ ଯେ ସେଥିର୍ ଲାଗି ନାଇଁ, ମୁଇଁ ବୋଲି ଆମର୍ ଛୋଟ ଦିନର୍ ମକର ଘରେ ଇନେ ଅଛନ୍ କା ଖଟୁଛନ୍, ଚାଲ୍ ଯିମା। ତୁଇ, ହଁ, ବୋଲେ ହେଥିର୍ ଲାଗି ଆମେ ଦୁଇ ଲୋକ୍ ଇଟା ପଲେଇ ଆଇଲୁ। ଯେ ମକର ଲୋ। କାଁ ବୋଲୁଛ? ତୁମର ପିଲା ଛୁଆ ମାନେ ଭଲ୍ ଭଲ୍ ଅଛନ୍? ମା, ଓଏ ନାଇଁ ଚଲେ, 22ଟା। 22ଟା ହେଲାନ? କାଣା ସେ ବୋଲୁଛ? ଛୋଟ ଅଛେ ନାଇଁ ପିତା କେ। ଯେ ମକର ଲୋ। ଏ ଅଧା ରାତି ତମେ ଆଇଲ ଯେ ମତେ ଡର, ଡର, ଡର ଲାଗୁଛେ। ମା, କାଣା କେ ଡର, ଡର ଡରୁଛେ? ଦେଖ, ଏ ଦେନି କହୁଛ। ନାଇଁ ଡର। ଯେ ମକର ଲୋ। ହେ କିମ୍ପା ମୋର ପୁରକୁ ଗମନ। ବଇରା ହଉଛି। ମୋର୍ ମକର ଘରକେ କାଇଁ ହେଲା ଯେ ଏନ୍ତା ବୋଲସୁ? କାଣା ସେ? ହେ କିମ୍ପା ମୋର ପୁରକୁ ଗମନ। ଆରେ କହ ଧନ ଗୋ କହ ଧନ। କିମ୍ପା ମୋର ପୁରକୁ ଗମନ। କିମ୍ପା ମୋର ପୁରକୁ ଗମନ। କହ ଧନ ଗୋ କହ ଧନ। ଦେଖ, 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 ଦେଖ। ମକର ଲୋ। ଏ ମୁନୁଷ। ଶୁନ୍। ମକର ମାନକୁ ଏନ୍ତା ବ୍ୟବହାର ଦେବୁ। ନାଇଁ ଗା, କେତେ ଦିନୁ ଇଟା ଭେଟ ଘାଟ ହେଇଛୁଁ। ମୋର୍ ମକର ଘରେ ଆଜି ଆସିଛ। ପାଏନ୍ ଗୁଡ଼େ ଦେସି, ଗୋଡ଼ ହାତ ଟିକେ ଧୁଇବେ, ପାଏନ୍ ଗିଲାସେ ଦେସି ପିଇବେ, ଚାହା ପାଏନ୍ ଟିକେ ବନେଇ ଦେସି। ଭଲ୍ ମନ୍ଦ ପଦେ ହେମୁ। ହେଥିର୍ ଲାଗି ତ କଚ ବାନ୍ଧେନ୍ ହେଇକରି ଅଛେ ଗୋ ଇ ଭାଇ ଖାଇ, ତାର୍ ସରସୁତର ନାଇଁ ନ। ବାନ୍ଧେନ୍ ହେଇଛେ କାଁ? ସେ ମାମୁ ନାଇଁ ଗୋ। ମତେ ଆଗରୁ ନାଇଁ କହୁ ତୁ ଅସୁ ହେଲେ ଦେତି ମୁଇଁ। ହଏ ଗୋ, ତମେ ଓ ଟାଇମରେ ଆସବ ଯେ ଡର ନାଇଁ ଲାଗେ? କେନ୍ତା କରି ଓ ଟାଇମ ନାଇଁ ଆଇଛୁ? ଇ ବା କାଁ କଥା ହେଲା? ଯେତେବେଲେ ବି ଆଇଲୁ ମକର ଘରକେ ତ ମକର ଆଇଛେ ବୋଲି ନା। ଯୋ, ଯୋ, ଭିତରେ ପଶି ଦେଇଛୁ। ଆରେ କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ଗୋ, ମତେ ସନ୍ଦେହ ଲାଗିଲା। କିସ ବିପତ୍ତି ପଡ଼ିଲା, ମତେ ସନ୍ଦେହ ଲାଗିଲା ଗୋ, ମତେ ସନ୍ଦେହ ଲାଗିଲା। କାଁ ସନ୍ଦେହ ଲାଗଲା? ମାମୁ ଗୋ। ଗୋ, ଗୋ। ମୋର୍ ମକର ଯେନ୍ତା ଚମକି ଚମକି କଥା ଲାଗୁଛନ୍। ହଁ। କିଛି ତ କଥା ଅଛେ ଭଲିଆ ଲାଗୁଛେ। କିଛି ନାଇଁ। ହେଁ? କିଛି ନାଇଁ, ରାସ୍ତାଘାଟ କ୍ଲିୟର ହେଇଯିବା। ମୁଲ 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 ହସୁଛନ୍ ପିଲା। କିଛି ନାଇଁ ଏଟା। ଏବେ ଟିକେ ମୁସୁର ମାସର ହେଇଛନ୍, ତିଆର ଦିଶୁଛନ୍, ହେଥିର୍ ଲାଗି ନାଇଁ। ଯେ ମକର ଲୋ। ହେ କିମ୍ପା ତମର ବିଚଲିତ ମନ। କିମ୍ପା ତମର ବିଚଲିତ ମନ। କହ ଧନ ଗୋ କହ ଧନ। ମକର ଲୋ। ଏ ଭାଇ, କାଁ ହେଲା ଆସିଛ ଯେ? ଟିକେ ଖୁଲି ଖୁଲା କରି କହ, ମତେ ଭଲ୍ ଲାଗବା। ଏ ମକର। ୱାହ, ୱାହ। ଭାଇ ଖାଇ, ତମର ଲଟେରୀ ଗୁଟେ ଫିଟିଛେ ରେ। ଯେ ମାମୁ ଗୋ, ଇ ପିଲା ଆମେ କେଭେ ଲଟେରୀ ଫିଟେଇଥିଲୁ? ହଁ, ଏଇ ଦଶରା ମାସିଆଟା ଫିଟିଛେ। ସତେ ରେ ଭାଇ, ସେ ଯେନ୍ ଲଟେରୀ ଯେନ୍ ଫିଟିଛେ, ବିନା ଲାଇନରେ ଗଲେ ବି ଟିଭିଟେ ରେ ବଗାନୁ ଦିଶୁଛେ। ସତେ ବଲବେ? ଏନ୍ତା ଫଟୋ ମାନେ ଖାଲି ବାହାରୁଛେ। ଆଉ ଆମର ନିନିଟା? ତମ ନିନିଟା? ହଏ। ଓ ଦେଖାଟା। କାଣା ଯେ ସେଟା? ସେଟା ଓ ଦେଖାଟା। ସେଟା ଓ ଦେଖାଟା ବୋଲେ ମାର ଲଗାଟା ସେଟା। ଓ ଦେଖାଟା। ସତ ମକର। ଏ କାଁ ହେଲା ଆସିଛି କହ, ମତେ ବଡ଼ା ଡର ଲାଗୁଛେ। ଇମା ଦୂତିକା ବଇଲେ ଶୁଣଲ ସହି, ଗୁପତ କଥା କହିବି ମୁଇଁ। ମତେ ପେଶିଛନ୍ତି ନନ୍ଦ ନନ୍ଦନ। କାହ୍ନୁ। ଆର୍ ତୁମ ଠାରେ ତାଙ୍କର ବନିଛି ମନ, ପୁରୁଷ ମଧ୍ୟରେ ନନ୍ଦ ସୁତ ସଙ୍ଗେ ବିହରିବୁ ରଙ୍ଗେ ସଜନୀ ମୋର ମକର ଲୋ। ଭାଗ୍ୟ ପୂର୍ବ ଭାଗ୍ୟ ଥିଲା ତୋର ଲୋ ମକର। ମାମୁଁ ଗୋ, ଇ ଭାଇ ଖାଇ ଭୁସ୍କି କାଁ ବଏଲେ ଶୁନଲ? ମୋର୍ ଭଞ୍ଜା ପରେ ମତେ ଭଲ୍ ପାଏସନ୍ ଗୋ। ଓଏ। କାଁ ହେଲା, କାଁ ହେଲା? କାଁ ବଲସ? ଭଞ୍ଜା ନାଇଁ ବଲେ ପିଲାକେ ମୁଇଁ। ଭଞ୍ଜା ବଲସ କେଁ? ଯେ ନାଇଁ ଚଲେ। ବା ତମର ଆଡ଼େ ଚଲୁଥିବା। ଆମର ଆଡ଼େ ଝେକା ଝୋକ୍। ଝେକା ଝୋକ୍ ଚଲୁଛେ, ଝେକା ଝୋକ୍। ଆମର କଳାହାଣ୍ଡିରେ ମୁଟେ ନାଇଁ ଚଲେ ଗୋ। ଏ ଦେ। ଇ ପିଲା ତାର ବୁଆ ତାର ନନାକେ ନାଇଁ ରଖିଛେ? ନା। କାଣା ବଏଲୁ? ତାର ନନାକେ ନାଇଁ ରଖବାର। ସେ ମକର ଲୋ। ହେନ୍ତା ନାଇଁ ସେ। କାଣା ସେ? ନାଇଁ ରଖବାର। ହଁ? ହେଟା ତ ରଖିଛେ ବୋଲୁଛେ, ଆର୍ କାଣା ସେ କହୁଛେ? ସେ ମକର ଲୋ। କାଁ ବୋଇଲୁ? ଆରେ କାଁ କଥା କହେସୁ ଦୂତୀ? ଭାଇ ଖାଇ। କୁକୁରା ଖାଇବୁ ଗଞ୍ଜା, ଘଏତା କରବୁ ଭଞ୍ଜା। ଜଣା ନାଇଁ ପଡ଼େ, କିଏ ବି ନାଇଁ କହେ ତାର ଭଞ୍ଜାକେ ହେନ୍ତା ବଲବା କେଁ ରେ। କୁକୁରା ଖାଇବୁ ମାଇ, ମାଇଝି ରଖବୁ ମାଇ। କିଏ ନାଇଁ କହନ୍, କିଛି ଜଣା ନାଇଁ ପଡ଼େ, କିଏ ଧରି ପାରବେ? ପାରୁଛୁ ବୋଲେ ତ ଗାଡ଼ି ଆନବୁ ସୁଜୁକି। ମାଇଝି ରଖବୁ ସୁଜୁକି। ଦେଖ ବୁଆର ଝିରା। ମକର ଲୋ। କାଁ ବୋଲୁଛେ? ଆରେ କାଏଁ କଥା କହେସୁ ଦୂତୀ? କାଏଁ? ଆରେ ଲାଜ ନାଇଁ ଲାଗେ ତତେ ରେ, ଆରେ ସରମ ନାଇଁ ଲାଗେ ତତେ ଗା। ସେ ପିଲା ତ ମାଇ ବଲସନ୍ ଗା ମତେ, ସେ ପିଲା ତ ମାଇ ବଲସନ୍ ଗା ମତେ। ତୋତେ ମାଇ ବଲସି ଆର୍ କେନ୍ତା ସେ I love you ବୋଲି କହିଦେଲା? ତମେ କେନ୍ କାନେ ଶୁନଲ ଯେ? ମୁଇଁ ତ ହେନ୍ତା ଶୁନନି। ଆଚ୍ଛା, କହ। ଆରେ ସେ ପିଲା ତ ମାଇ ବଲସନ୍ ଗା ମତେ ରେ, ସେ ପିଲା ତ ମାଇ ବଲସନ୍ ଗା ମତେ, ସେ ପିଲା ତ ମାଇ ବଲସନ୍ ଗା ମତେ ରେ, ସେ ପିଲା ତ କନିଆ ବଲବା ତତେ। ମକର ଲୋ, ଲନ୍ଦର ଫନ୍ଦର କଥା କହିଲ, ଭୁଲେ ନେମି ବୋଲି ଭାବୁଛୁ। ସୁନା ରୂପା ଟଙ୍କା ପଏସା, ଇ ଧନ୍ଦା ନେ କମାସୁ। ଯେନ୍ ଦିନ ହେଲା ଦଶରା, ସେ ଦିନୁ ଧରିଛେଁ ଇ ପସରା। କେତେ ବର୍ଷ ଜାନିଛୁ? ଏ ମୋହନ ମାଝିର ଲାଗି। ଇ ମୋହନ ମାଝି କାଲିର ପରଦିନର ଲୋକ। ତୁଇ ତାର আগরটা। କାଣା ସେ ବୋଲୁଛୁ? ତୋର ଧମସ ଦେଖା କହେବା ଯେ। ଯେ ମାମୁଁ। ନାଇଁ ହେବା ଗଲେ ବି ଆଜ୍ 20 ବର୍ଷ ହେଲାନ। କତେ? ଇ ବେପାର କରବାରଟା ଜାନିଛୁ? 20 ବର୍ଷ। ଚାର ତାଲା ଘର। କିଏ ଖାଏ ରେ? ଜାଗା ଯେତେ ନା। ଜାନିଛୁ ତ? ହଏ ଯେ, ହେନ୍ତା ଧନ୍ଦା ଥି ଯେନ୍ କମଉଛ ଯେ ହେଟା ରହେବା? କାଁ ହେଲା? ହେଟା ରହେବା କେଁ? କାଁ ହେଲା ଯେ ନାଇଁ ରହି? ହେଟା କାଁ ଉଡ଼ି ଯିବା କେଁ? ଘର ଦୁଇ ବଖରା ଯେନ୍ ବନେଇଛେ ଯେନ୍ ଆଗ ମାମୁଁ, ହେଟା ଉଡ଼ି ଯିବା? ହେଟା ବି ଉଡ଼ି ଯିବା। ତମେ ଦେଖୁଥ। ଯେନ ଉଣ୍ଡିଲା ସେନ ତ ଶୋଇ ପଡ। ତମେ ଚୁପ୍ ପଡ। ଏ ଲନ୍ଦର ଫନ୍ଦର କଥା କହିଲ, ଭୁଲେ ନେମି ବୋଲି ଭାବୁଛୁ। ସୁନା ରୂପା ଟଙ୍କା ପଏସା, ଇ ଧନ୍ଦା ନେ କମାସୁ। ଆମର ନନୀ ଆସିଗଲେ ନ, ଆମର ନନୀ ଆସିଗଲେ ନ, ଟଟି ଚିପି ଦେବା ତତେ ରେ, ଟଟି ଚିପି ଦେବା ତତେ ଗା। ହେ ପିଲା ତ ମାଇ ବଲସନ୍ ଗା ମତେ, ସେ ପିଲା ତ ମାଇ ବଲସନ୍ ଗା ମତେ, ସେ ପିଲା ତ କନିଆ ବଲବା ତତେ ରେ, ସେ ପିଲା ତ କନିଆ ବଲବା ତତେ। ଇ ଭାଇ କାଇ ହେ ଲେଞ୍ଛିଡ଼ି କେ ଡରୁଛି। ଏ ଚାଲ ଲାଗ ଦେମି, ଚାଲ। ଯା ହେବା ହେବା। ତମେ ନାଇଁ ଜାନି ଆମ ନିନିର କଥା। 4 ଲାଖ କେ ଟିକେ ହିସାବ କର, କେତେ ବରଷ ଖାଇବୁ ଯେ ଭାଇ, ଖାଇ ଛୁଆ ପିଲା ବି ତ ପାଇବୁ। ପିଲା ଯେନ୍ତା ଦିଶୁଛେ, କାଣା ରେ ଭାଇ ରେ, ମତେ ବି ଲୋଭ ଲାଗୁଛେ, ଜାଣିଛୁ? ହଏ ଯେ, ତମେ ରହିଥିଲେ। କାକେରେ ତା କଚ କଚ ଖାଇଦେବୁ। ଚାଲ ଯିମା, ଏ ମା। ତମେ ରହିଲେ ନାଇଁ ହୁଏ କେଁ? ମତେ ମନ କରିଥିଲା ଆର୍ ତୋ ନିକେ ଆଇଥିତି ରେ। ଭାଇ, ଖାଇ। ଏ, ଯୋଉ ରେ, ଚାର ରେ, ଏଇ କାଁ କରବା? ହଇଲୋ, ମୋର୍ ଶାଶ ଅଛେ, ନନ୍ଦ ଅଛେ, ମୋର୍ ଶଶୁର ଅଛନ୍। ମଲା। ଭାଇ ଖାଇ, ଶାଶ ଗୁଟେ ପାଇଛେ ଯେ ତ ଭଇଁରିଟା। ଆର୍ କାଣା ଜାଣିଛୁ? ଶଶୁର ଗୁଟେ ପାଇଛେ ଯେ ତ କୁଣାଟା। ଆଗୋ ମାମୁ। ହନ୍ଦରେ ହଉତିଛି କେଁ ଗୋ? ଖଟମୁତ୍ରୀଟା ଆଗୋ, ଖଟମୁତି ଦେସି, ଖଟମୁତି ଦେସି। କାଣା ସେ ବୋଲୁଛୁ? ଆର୍ ତାର୍ ଶାଶ କାଣି ଲୁକର ବାଟ ଦୁଆର ଦୁଆର ଯାଇକରି ଚୁଥା ଚୁଥା ହଗି ଦଉଥିସି। ଘୁଏଁତା ଗୁଟେ କରିଛେ ଯେ ତ ସୁରର ସୂତ୍ରଟା ନାଇଁ ସେ। ଅଣଗଥ ତ ପଛେ ଆର୍ ଖୁତେଇ ହଉଛେ ଗଛେ, ଖାତା ନେଇକି ଡେକାର ଇଟାର ସେ ଡଟ ନେଇକି ଖାତା ନେଇକି ଅଣଗଥ ତ। ଏ ମାମୁ, ରଙ୍ଗ ଟେକା ଥାଇ କରି ଭୁର ଭୁସ୍। ଯେ ମକରଲୋ। ପିଲା ତିଆର ଅଛି। ଏ ମତେ କିଛି ଅଭାବ ନାଇଁ ନ। ଇ ଭାଇ ଖାଇ ସେଟାକେ ଡରୁଛେ ରେ। କାଣାକେ ଡରୁଛେ ନାଇଁ ଜାନି। ପିଲା କଲିଆଟା କିନି। କଲିଆ ଅଛେ ଯେ, ମୁଇଁ ଏ ପିଲା ଲାଗି ଗଲେ ମତେ କଲିଆ ଛୁଆ ହେବା ବୋଲୁଛେ, ଦେଖୁଛୁ? ମକରଲୋ, ତମନେ ଟିକେ ବି ଲାଜ ସରମ ନାଇଁ ନ, ନାଇଁ କେଁ? ମା ହେଟା କାଏଁ ହେଲା, ହେଟା ସବେ ଜାନିଛନ୍, କେ ନାଇଁ ଜାନବାର ଯେ? ଏ ମତେ ଯାହା କହେଲ, କହେଲ ନ। ହଁ। ତମେ ଚୁପଚାପ ଘରକେ ଯ, ଜାନିଥ। ଯିମି। କାଏଁ ହେଲା ଯେ? ଆମ ନିନି ତୋତେ ନେବାର ପାଇଁ। ଆମ ନିନି ସୋର ପାଇଲେ କାଣା କରବେ ଜାନିଛ? ଏ ମା, ତୋ ନିନି କେ ବୋଲ, ମତେ ବଡ଼ା ଡର ଲାଗ୍ସି ମା, ମତେ କେନେ ଟିକେ ଲୁକି। ଏନ୍ତା ମୁଠେ କରିଦେବେ ଜାନିଛ। ମକରଲୋ। କାଏଁ ବୋଇଲ? ହେ ମଲି ମକର ବୋଲି ବି କହୁଛେଁ ଧନ। ହରେ ପଲରେ ଦୁତି ସଜନୀ କଥା ଘାଏ ମାନ, ହେ ମୋର କଥା ଘାଏ ମାନ। ତୁମେ ଜଲଦି ଜଲଦି ପଲରେ ଧନ। ଆମର ନିନି ଆସି ଗଲେ ତମକେ ଗୋ ଗାଲି ଦେବେ ନ। ହେ ଲେଞ୍ଚିନି କେ ନାଇଁ ଡରେ ମୁଇଁ। ହେ ତୁମେ ଜଲଦି ଜଲଦି ପଲରେ ଧନ। ହେ ଆମର ନିନି ଆସି ଗଲେ ତମକେ ଗୋ ଗାଲି ଦେବେ ନ। ମକରଲୋ। ହଁ। ହେ ମଲି ମକର ବୋଲି ବି କହୁଛେ ଧନ। ପଲରେ ଦୁତି ସଜନୀ କଥା ଘାଏ ମାନ, ମୋର କଥା ଘାଏ ମାନ। ତୁମେ ଜଲଦି ଜଲଦି ପଲରେ ଧନ। ଆମ ନିନି ଆସି ଗଲେ ତମକେ ଗୋ ଗାଲି ଦେବେ ନ। ତୁମେ ଜଲଦି ଜଲଦି ପଲରେ ଧନ। ଆମ ନିନି ଆସି ଗଲେ ତମକେ ଗୋ ଗାଲି ଦେବେ ନ। ହେ ଜାନିଛେଁ ଧନ ତୁମର ଗୁଣ ଚଲନ, ଆରେ ଲନ୍ଦର ଫନ୍ଦର କଥା ମତେ ଗୋ ନାଇଁ କହନ। ଜାନିଛେଁ ଧନ ତୁମର ଗୁଣ ଚଲନ, ଆରେ ଲନ୍ଦର ଫନ୍ଦର କଥା ମତେ ଗୋ ନାଇଁ କହନ। ଅସତୀ ନାରୀ କାଏଁ ଯେ ହେସୁ ବାଏରି, ପିଟି ପିଟି ହାଡ଼ ପଞ୍ଜରା ଭାଙ୍ଗି ଦେମୁନ। ମଲି ମକର ବୋଲି ବି କହୁଛେଁ ଧନ। ପଲରେ ଦୁତି ସଜନୀ କଥା ଘାଏ ମାନ, ମୋର କଥା ଘାଏ ମାନ। ମକରଲୋ, ତୁମେ ଜଲଦି ଜଲଦି ପଲରେ ଧନ। ଆମ ନିନି ଆସି ଗଲେ ତମକେ ଗୋ ଗାଲି ଦେବେ ନ। ତୁମେ ଜଲଦି ଜଲଦି ପଲରେ ଧନ। ଆମ ନିନି ଆସି ଗଲେ ତମକେ ଗୋ ଗାଲି ଦେବେ ନ। ଯ, ଆମର ବାରି ଆଡେ ଲୁକି ଦେଇଥିବ। ହେନ୍ତା କେଁ? ଆମର ବାଇରି ଆସୁଥିବେ ନ ଲୋ। ଯେ ହେ ପଣ୍ଡାକେ ଟିକେ ମାଗି ଦିଅ ସେଟା। ଏ ମକର, ସେଟା ଟିକେ ଦିଅ। କାଣା? ବାହାରକେ ଉସୋ ରେ। ବାହାରକେ ଉସୋ। ପଣ୍ଡା ଆଜ୍ଞା। ଭାଙ୍ଗ ଖାଇବ? ତମର ରସ ଟିକେ ଦିଅ। ବାହାରକେ ଉସୋ। ଚଲୋ। ଗୁଡ଼ା କର ଟିକେ ରେ ଭାଇ ଖାଇ। ଏ ମା, ପଣ୍ଡା କରସନ୍ ଭା। ଛାଡ଼ି ଦେଲେ ନା, ଛାଡ଼ି ଦେଲେ। ଛାଡ଼ି ଦେଲେ ନା। ଛାଡ଼ି ଦେଲେ ନା ଗୋ। ସତେ କି? ହଁ, ଠିକ୍ ଅଛେ, ଏନ୍ତା ହେଲେ ମତେ ବାରିଆଡେ ଲୁକେଇ ଦେଇଥ, ତମେ ନାଇଁ କହେବ, ଏଁ? କହେଲ, ଲୁକିଥ।